ตัวว่าเนาะประถมเนาะว่าตัวเตยอุ่นส่งไลน์เนี่ยจนเราว่าเนาะโหวันนั้นพี่เต็มเต็มไม่หมดตัวเราแต่เราเจ้าเชียงสุรามีมีตัวเราเจ้าเชียงสุรามเนี่ยสิอ่ะเชียงสุรามเราล่ะส่วนนั่นไงจริงเนาะอ่ะเราอยู่อันนี้มาโอ้ตัวแต่เราทำอะไรแต่ตีได้ประมาณยาวตัวโอ้โหโซโล่เส้นพิบัติมาแล้วตัวเนาะโอ้ที่ชาเส้นได้ยาวเนาะดีแล้วยุ่ยมาแล้วแต่นั่นนี่ไปแล้วปูพี่ตัว โอ้ที่ทำตัวมาเลยวะเนาะที่ทำตัวมาตัวที่ปรากฏตัวมาสุดเลยสุดปรากฏตัวมาสุดเลยเช่นเดียสุดปรากฏที่ที่ชาดูมายาวเลยวะเนาะโอ้เที่ยวสองลูกมือเลยสุดเลยเช่นเราเอาสาวบอลเนี่ยสัวเที่ยวสองสุดเลยเช่นเอาเนาะสาวมาวะเนาะตัวยาเลยลงไหมเสียใจเช่นชัดเลยนะตัวอันนี้ก็ที่เช่นโอ้จันทร์ว่าตัวนี้ได้แม่แต่ว่าปัทมาอุดมจันทร์ว่ากาบาสองลีบอ่ะโอ้ นี่ก็เองแล้วทำไมสุดเลยแต่เช่นกาบาสองลีบตัวเช่นอันนั้นเป็นสันเลยแต่ว่าเนาะกาบาสองลีบสูบอยู่อันนั้นเป็นดีเลยสูบอยู่อะไรสุดที่กูรู้ตัวอีกแต่เช่นโอเคไปติดตามเขาส่วนเดียวเชียวตอนนี้เลยสุดที่มาส่งที่เช่นสูบมาเลยพี่เดียวสูบแต่จะเตะยังก้าวหน้ามาเปล่าอยู่อาจารย์บอกว่าเดี๋ยวสูบเลยแล้วดีแต่เช่นนี้เนี่ยไล่ตัวเลยสุดอ่ะแต่สุดอ่ะเท่ากูมาที่กูมีสิ่งเดียวช่วยเป็นมือความมือดีอยู่ในอันนี้อันนี้อ่ะเส้
ตัวตู้ตันตะเตเลกะเลกะเลตันซอตัวลัวกะเลบาซะโกเนซอกะเลบาชิเตียชิซอตัวโหตันเตเนี่ยวะนะปฐมตันซวยเนาะงาจิจิแทโหลูจิตันป้องซอโลไม่เอาล่ะซอแต่ไม่อยากตู้ตันวะไอ้ลောက်เว้ยซออ๋อเอาบลูบอกมะเลยญี่ปุ่นญี่ปุ่นอนิมิตันนี่บาเฮ้ยอะไรเป็นน่ะโหตะเตเลเนี่ยดิอตันตะเตเลเนี่ยซออ่าอ๋อยาได้ตู้ตันเนี่ยไลค์ได้ปုံน่ะမျိုးပေါ့အဲ့လိုမျိုးရအောင် train ရပါအဲ့တပူရရှိတာဟုတ်ဘယ်လိုပြောမလဲဟိုတတိလေးနဲ့အတန်တတိလေးနဲ့ဆိုတော့အော်ရတဲ့အတူတန်နဲ့လိုက်တဲ့ပုံစံမျိုးပေါ့အဲ့လိုမျိုးရအောင် ပြီးတော့ဟိုဘယ်လိုပြောမလဲဒီတချင်းကိုရေးတော့လေသူများအသက်တွေကိုဆွဲတင်တာတော့မတူဘူးပေါ့နော်ဟိုသူဆိုလို့ရှိရင်အာယုံတော်တော်စားရတယ်ပေါ့တော့ကျွန်တော်တချို့တွေ့ခဲ့တဲ့ဒီအတန်ပိုင်ရှင်တွေတော်တော်များများတော့ဟိုဆိုတတ်တယ်အတန်လည်းအဆင်ပြေတယ်ပေါ့နော်သူအတန်ကြသေးသေးလေးဖြစ်နေတော့အဲ့ဒီသေးသေးလေးနဲ့လိုက်အောင်ကျွန်တော်အတန်လုံးကြီးရဆိုတော့အတူလိုအတန်သေးသေးလေးနဲ့ကြတော့ဟိုဘယ်လိုပြောမလ
ဘုတ်အဲ့ဒီဘုတ်လေးကိုသွင်းဖို့ရေကိုနှစ်ပတ်လောက်ထိကိုသူ့ကိုသေးချာလေးချင်းပေးပြီးမှသူသွင်းတော့နှစ်ခါသွင်းရတယ်အကျန်းတစ်ခါသွင်းတယ်အစင်သဘောမကျသေးအပြီးတော့ပြန်တစ်ခေါက်ထပ်ပြန်သွင်းအဲ့လိုမျိုးသွင်းရတာဟုတ်ကဲအရင်ပြောရရင်ဘာလို့လဲဆိုတော့ကိုမောင်ဆောင်လိုက်ရဲ့စပြီးတော့ခြေဦးစလိုက်တဲ့ဒီဘုတ်ပါပုံနဲ့ဘယ်လိုပြောရမလဲအရင်အဲ့လိုမျိုးချုပ်ဖို့ကောင်းပြီးတော့ဖမ်းဖြစ်သွားရဲ့ပြီးတော့တော်တော်များလိုက်တက်ကြရဲ့ဆိုတော့အရင်ကျင်နေပါရဲ့တော့ပထမတော့တရုတ်ဆောင်ဘုတ်ကိုဝင်တာဒုဗိမဲ့လို့ဒီအကိုတို့တချင်းဆိုတာနဲ့ပတ်သက်ပြီးတော့ဒီတချင်းဆိုတာလည်းပေါ့နော်ငါလုံးချင်နေငါလုံးနိုင်တင့်တယ်လို့ထင်လို့အဲ့လိုမျိုးတော့နည်းနည်းလေးတချင်းဘုတ်ကိုအားလုံးပို့ရောက်သွားတဲ့အခါမျိုးကတော့စလို့ဖြစ်သွားတာပါတော့အမှန်တော့ तू ကဘယ်လိုပြောမလဲကျွန်တော်ဒီသချင်းစီပါရေးသွားသွင်းတယ်သချင်းသွားသွင်းလို့ရှိရင် तू ကနောက်ကလိုက်လိုက်လာတယ်အဲလိုက်လာဆိုရင်သူတို့ဟိုနဲ့နီးတော့ဟိုစတိုရီနဲ့နီးတယ်ကျွန်တော်သချင်းသွင်းတဲ့နေရာနဲ့သူတို့အိမ်ထဲကနီးတော့အဲညီမလေးကိုကြီးတို့ရောက်နေတယ်ဆိုလို့ရှိရင်အတူလာကြည့်ရအပြင်ငုတ်ထုတ်ထားရင်မြန်မာ2-3 နာရီလောက်ကိုအမှမမောမပန်းငုတ်ထုတ်ထားရင်လိုက်ကြည့်နေလိုက်ထိုင်ကြည့်နေဆိုတော့အဲအနေပြီးတော့သူဘလို့ဘာသနာဘာဝလဲတော့မသိဘူးကွာတော့ပထမတော့ तू ကအိမ်မှာဒီတိုင်းပဲသူ့အမေပြောတာတော့ဒီမှာအိမ်မှာကနေပတ်ပြီးတော့လို့ပြောတာပဲတော့ပိုးရှိရပိုးဆိုးရမှန်ရှိမှလို့လိုက်ကန်အဲဟိုခေါ်ဒီကနေပါတော့တရုတ်ဆောင်ဝါသနာပါတယ်လဲပြောသေးတယ်ပါနော်အပြီးလဲပြောအစိုးလာကြီးဆိုတော့လမ်းပြပြောက်တာလာမှတော့ပထမတော့ဆိုရင်တော့ဟိုလိုပြောမလဲအဲသူဟိုဟိုဟာမြင်လို့လိုက်လို့ချင်းတရားမျိုးလိုက်လို့ချင်းလမ်းပြောက်တာလားဆိုတော့လိုင်းကြောင်လားဆိုတော့မဟုတ်ဘူးလေသူတကယ်လို့ချင်းလားဆိုတော့အဲအနေမှာဟိုအေးဟုတ်မယ်သူစမ်းကြည့်မယ်ပေါ့နော်အဲစမ်းကြည့်ရတယ်အခုလိုလေးဖြစ်သွားတာပါ